ນີ້ຂ້ອຍຊິພາສູ່ເຈົ້າມາສຳຜັດບັນຍາກາດງານຮືນເຮີນເມີຂອງຄົນຊຽງຂວາງ. ມື້ນີ້ຂ້ອຍໄດ້ເດີນທາງຂ້າມແຂວງຈາກແຂວງວຽງຈັນມາແຂວງຊຽງຂວາງ ເມືອງພູກູດ ບ້ານໂປ. ດຽວເຮົາໄປສຳຜັດບັນຍາກາດຮີດຄອງປະເພນີຂອງຄົນທ້ອງຖິ່ນນີ້ວ່າມັນຊິເປັນແນວໃດ. ສະບາຍດີຕອນເຊົ້າຂອງວັນທີ 23 ຫາກະຕື່ນ 6 ໂມງນະ ຊາວບ້ານເຂົາມາແຕ່ງຄົບແຕ່ງກິນ ແຕ່ງເຄື່ອງແຕ່ງຂອງແຕ່ 3-4 ໂມງ. ອັນນີ້ມີຕື່ນ ຫາກະຕື່ນມາ ໂອ້ຍ ໄປລຸກວ່ານອນ. ຕອນເຊົ້ານີ້ກະຊິໄດ້ກຽມຈັດໂຕະຈັດເຕັນເນາະ ຄົນບຶກກະທຶກຢູ່ ຫຼັບເສີຍ. ສິ່ງທີ່ຂ້ອຍເຫັນແລ້ວຮູ້ສຶກອົບອຸ່ນກໍຄື ຊາວບ້ານ ແລະກະພີ່ນ້ອງເນາະ ມາເຕົ້າໂຮມກັນຫຼາຍສິບຄົນ ເພື່ອມາຊ່ອຍເຫຼືອກັນຈັດງານເນາະ ແຕ່ງຄົບແຕ່ງກິນ ຈັດແຈງເພື່ອເຫຼືອຕ່າງໆ. ແຕ່ລະຄົນກະແບ່ງໜ້າທີ່ດຽວໄປເຮັດຫັ້ນເຮັດນີ້ ເພື່ອເຫຼືອຖະໜັດ ເພື່ອເຫຼືອເປັນນະເລີ ກະແບ່ງໜ້າທີ່ດຽວໄປ. ເຊິ່ງພາບບັນຍາກາດແບບນີ້ນະ ມັນຫາເບິ່ງໄດ້ຍາກໃນຍຸກປັດຈຸບັນ. ແຕ່ເຊົ້າໆເລີຍເດ້ນີ້ ເລືອກຜັກເລືອກເລີຍນີ້. ທັງພີແນ່ເນາະ. ທັງພີກໍໄດ້. ປ້າໂທ້ ຫ້າໝໍ້ ສີ່ໝໍ້ ຫ້າໝໍ້ພຸ້ນນະ. ໝໍ້ເພຍ ໝໍ້ ໝໍ້ເພ. ອັນນີ້ເດ້ ໝໍ້ໜັງ. ອັນນີ້ໝໍ້ໜັງ. ຈຸນີ້ເດ້ບັດນີ້ ໝໍ້ຕົ້ມເລີຍນີ້. ປ້າເຈົ້າ ສີ່ຫ້າໝໍ້ພຸ້ນນະ. ຕອນນີ້ນະ ຕາເວັນຍັງບໍ່ທັນຂຶ້ນຊ້ຳ ຕອນນີ້ນະ ປະມານ 6 ໂມງ. ຈາກໝອກຈາກຝຸ່ນ PM 2.5 ນີ້ນະ ແຍກບໍ່ອອກເລີຍ ຄືດຽວເລີຍ. ອັນນີ້ກະໜ້າທາງເຮົາ. ເກີດເຫດການໄມ່ຄາດຄິດ ຝົນຕົກ. ຕອນນີ້ປະມານ 7 ໂມງເຄິ່ງ 7 ໂມງ 39 ນາທີ. ແລ້ວຈ້ອຍ ຝົນຕົກ ຕົກ ເຮັດເລີຍບັດນີ້ ເຮັດເລີຍ ຖ້າຝົນເຊົາແຫຼະ. ໂອ້ ເບິ່ງຄືຊິເຫິງຢູ່ນະ ເບິ່ງ ທີມງານປັກຊີນນີ້ກະຍ້າຍເຂົ້າມາພີ້ແລ້ວເນາະ. ອັນນີ້ແມ່ນອັນໃດ ເຮັດຮີດຄອງບໍ່ນີ້? ເອີ ແມ່ນເຫຼືອອັນນີ້ບໍ່ ອັນນີ້ວ່າເຮັດພາໃຫ້ພີ່ພໍ່ພີ່ແມ່. ເອີ ພາເຂົ້າ ພໍ່ເຖົ້າແມ່ເຖົ້າ ແມ່ ແລ້ວກໍລ້ຽງເຄືອເຈົ້າຖິ່ນເຈົ້າຖານ ພວກເຮົາປຸກເຍົາແປງເຮືອນນີ້ ມັນຈັ່ງຢູ່ດີກິນແຊບ ເພື່ອເປັນ ເພື່ອຢູ່ດີນະ. ນີ້ຄືການເຊັ່ນໄຫວ້ຜີປູ່ ຜີຍ່າ ຜີຕາ ຜີນາຍ ຫຼືວ່າຜີບັນພະບຸລຸດ. ເຖິງຊິເປັນຄຳອວຍພອນສັ້ນໆ ແຕ່ກໍເຕັມໄປດ້ວຍຄວາມໝາຍ ເພາະຊາວບ້ານເຊື່ອວ່າການເລີ່ມຕົ້ນຊີວິດເມີຢູ່ໃນບ້ານຫຼັງເມີ ດ້ວຍຄວາມກະຕັນຍູຮູ້ບຸນຄຸນຕໍ່ບັນພະບຸລຸດນີ້ນະ ຈະເປັນພະລັງເງບທີ່ຄອຍຄ້ຳຄູນໃຫ້ເຮືອນຫຼັງນີ້ມີແຕ່ຄວາມສຸກອຸດົມສົມບູນ ແລະ ຢູ່ເຢັນເປັນສຸກຕະຫຼອດໄປ. ໂອ້ ຕອນນີ້ຝົນກະຄ່ອຍໆລົງແດ່ແລ້ວເນາະ ນີ້ ໄຂ່ໆນັ້ນແຫຼະ. ກະຄັນຝົນມີຕົກກໍຄືຊິມີເຢັນເນາະ. ຝົນຕົກນີ້ໂຄດເຢັນເລີຍຕອນນີ້ ບັນຍາກາດໂຄດຄັກເລີຍວ່າແທ້ເດ້. ຫຼັງຈາກຝົນຕົກມັນກະຊຸ່ມຊື່ນເຢັນ ນີ້ແຫຼະບໍບັນຍາກາດ. ແລະນີ້ກໍຄືອີກໜຶ່ງພິທີກຳທີ່ຂາດໄມ່ໄດ້ເລີຍ ກໍຄືພິທີແຫ່ ໂດຍລູກຫຼານເຈົ້າຂອງເຮືອນນີ້ກໍໄດ້ໂຮມເຈີກັນຈັດຂະບວນຖືສິ່ງຂອງທີ່ຈຳເປັນໃນການດຳລົງຊີວິດ ບໍ່ວ່າຈະເປັນຜ້າໝອນເສື່ອນອນ ເຂົ້າສານອາຫານແຫ້ງ ແລະກໍຂອງມີຄ່າ ແລະກໍຍ່າງອ້ອມເຮືອນແຕ່ຂວາຫາຊ້າຍ ເພື່ອມັນຄົບສາມຮອບ ເພື່ອຂັບໄລ່ສິ່ງອັບປະມົງຄົນ ແລະກະຫົນເງິນຫົນທອງ ຫົນຄວາມອຸດົມສົມບູນເຂົ້າສູ່ເຮືອນຫຼັງນີ້. ຫຼັງຈາກທີ່ຍ່າງຄົບສາມຮອບແລ້ວ ກໍມີແມ່ນວ່າຊິໄດ້ເຂົ້າເຮືອນເລີຍເດ້ສູ ກໍຕ້ອງຜ່ານດ່ານບັນໄດກ່ອນ. ຕ້ອງຜ່ານພິທີໄຂປະຕູເຮືອນກ່ອນໄດ໋. ກໍຈະມີຂັ້ນຕອນການຖາມກັນໄປຖາມກັນມາ ໂດຍອາຈານກໍຖາມວ່າ ໂອ້ ມາແຕ່ສະເລີເດ້ ຫົນເຜີມາ. ຝັ່ງເຈົ້າຂອງບ້ານກໍຕອບເນາະ ເອີຍ ມາຈາກເມືອງມັ່ງຄັ່ງ ຫອບເງິນຫອບທອງ ຂົນຄວາມລ່ຳຄວາມລວຍມາຫັ້ນນະ. ແລ້ວກໍຈະມີບົດສວດພິທີເຜີຕ່າງໆຂອງອາຈານເນາະ. ແລ້ວກໍຫຼັງຈາກນັ້ນກໍຍ່າງເຂົ້າເຮືອນໄປ. ຫຼັງຈາກທີ່ເຮົາມາຮອດເຮືອນແລ້ວ ກໍຈະມີອີກພິທີໜຶ່ງທີ່ຊາວບ້ານນີ້ເອີ້ນວ່າ ພິທີຕອກຫຍ້າ. ເສັດສິ້ນພິທີຕອກຫຍ້າແລ້ວກະມາບາສີສູ່ຂວັນ ຜູກຄໍຕໍ່ແຂນ. ນີ້ແຫຼະ ໄດ້ມາຢືນມາຢາມ ອັນນີ້ກວດເຂົ້າ ອັນນີ້ກວດເຂົ້າ ທຳພະເຈົ້າໄຫຼເຂົ້າມາໂຮມສິ້ນແລ້ວ ອັນນີ້ໄດ້ມາເບີກລາບາສີ ຂຶ້ນເຮືອນເໝີເສີສີແຜບງາມ ຈຶ່ງໄດ້ມາເບີກລາບາສີ ຂ້ອຍຈຶ່ງມີໄຟດອນຕັງຄຳ ໄຟດຳຕັງແກ້ວ ມາມັດເຂົ້າແລ້ວ ຂວັນເຈົ້າແລ້ວ ເຈົ້າມີອາຍຸໝັ້ນຂວັນຍືນ ຢືນກິນເຂົ້າໄຫຼນາ ຢືນກິນປາໄຫຼນ້ຳ ຕອນນີ້ຢ່າໄດ້ຕ້ອງຟ້າຜ່າ ຢ່າໄດ້ຕ້ອງຟ້າຜ່າ ເທົ່າເທົ່າໜ້າປ່ານ້ຳເທົ່າພະຍາ ພະຍາໜ້າປ່ານ້ຳເທົ່າໄຫຼລະນາວ ເຂົ້ານ້ຳໄຫຼລະນາ ມີທັງລູກຄ້າແກ້ວແຫວນແສນສິ່ງໄປທາງເທີ ລູກແຕ່ອັນດີໄປທາງເໜືອ ທາງທ່ຽງມີແຕ່ອັນໂຊກ ນັບມື້ແກ່ເຮີ ນັບມື້ເປັນເຈົ້າ ນັບມື້ເຖົ້າເຮີ ນັບມື້ຮັ່ງມື້ມີ ອາຍຸໝັ້ນຂວັນຍືນເຫິງເກີນທ້ອນ. ສາທຸ ແຂງແຮງເດີ. ນີ້ຄືພິທີກຳສຸດທ້າຍຂອງການຮືນເຮືອນເມີ. ພິທີນີ້ຊາວບ້ານໄດ້ເອີ້ນວ່າ ພິທີປຸກສີປຸກແສງ. ຂຶ້ນຂັນເລີ ຂຶ້ນຂັນເງິນ ຂຶ້ນຂັນເລີ ຂຶ້ນຂັນຄຳ ຂຶ້ນຂັນເລີ ຂຶ້ນຂັນແກ້ວ ຂຶ້ນໄດ້ແລ້ວບໍ່ໃຫ້ລົງ ຂຶ້ນຍົງຍົງບໍ່ໃຫ້ລົງຈັກເທື່ອ ຂຶ້ນປາດປາດບໍ່ໃຫ້ຂາດຈັກຍາມ ຍາມນີ້ຍາມດີວິເສດ ຕົ້ນກ້ວຍຍາດເຮົາເກີດເປັນເຮືອຄຳ ກໍວ່າດີມື້ນີ້ຍາມນີ້ ພະຍາປະເສນເວລາດຂຶ້ນສູ່ດວງພະຈັນ ກໍວ່າດີມື້ນີ້ຍາມນີ້ ວ່າຄຸ້ມສີສູງຂຶ້ນ ຂຶ້ນຟ້າຍອດສາຂາ ພະນາມເປັນເຈົ້າ ຜູ້ເຖົ້າໄວ້ເຝົ້າເຮືອນເຝົ້າຄົນ ເປີດມື້ນີ້ມາກ້າ ສະຫງ່າມື້ນີ້ວ່າດີ ປຸກສີເຮືອນສີຄົນ ມື້ນີ້ວ່າດີ ມື້ນີ້ວ່າຄືນ. ອີລິນເດ້ 3 ບາດ ອີລິນເດ້. ກວ່າຈະເບິດງານ ກ່ອນກິນແຕ່ເຫຼົ້າ ຂ້ອຍດຽວແມ່ ອັນນັ້ນເອີ້ນເຂົາກິນເພື່ອຜູ້ນ້ອຍ. ພໍໄດ້ເມົາແລ້ວໄດ້ຫຼາຍຈໍ່ລະ ເມື່ອກີ້ບອກ ຂະໜາດຈຳວັນເຂົາຍັງເມົາແລ້ວເນາະ ເຫຼົ້າພາຂວັນ ໃຫ້ຊິມຂອງໃຫ້ກິນແຕ່ເຫຼົ້າເລີຍ. ໂອເຄ. ແລະນີ້ກໍຄືພິທີການຮືນເຮືອນເມີໃນແບບວິຖີຊາວບ້ານທີ່ເຕັມໄປດ້ວຍຄວາມອົບອຸ່ນ, ຄວາມຮັກແພງ ແລະສິ່ງທີ່ຂ້ອຍໄດ້ສຳຜັດໃນມື້ນີ້ກໍຄື ມີແມ່ນພຽງການຍ້າຍຈາກເຮືອນຫຼັງເກົ່າມາເຮືອນຫຼັງເມີ, ແຕ່ມັນຄືການຫຼອມໂຮມຈິດເຈີຄວາມຮັກ ແລະຄວາມສາມັກຄີຂອງຄົນໃນຊຸມຊົນທີ່ຕັ້ງເຈີມາໂຮມງານດ້ວຍຄວາມຍິນດີ. ຖ້າບ່ອນເລີທີ່ຂາດຕົກບົກຜ່ອງ ຫຼືວ່າຂ້ອຍອະທິບາຍມີຊັດເຈນ ກໍຂໍໂທດຂໍອະໄພນຳ. ບາງສິ່ງບາງຢ່າງຂ້ອຍກະອະທິບາຍມີລະອຽດເນາະ. ຫຼັງຈາກແລ້ວເສັດສິ້ນພິທີກະ ຂ້ອຍກະໄດ້ໄປລີ້ນອນຢູ່ຫ້ອງ ລັອກປະຕູໄວ້. ໂອ້ຍ ມີເພີພາຂ້ອຍໄປກິນເບໄດ້ລະ.